စီစဉ်တွေကိုမလွတ်တမ်းကြည့်ရှုနိုင်ဖို့ရွှေစင် YouTube Channel ကို Like and Subscribe လုပ်ထားဖို့မမေ့ကြပါနဲ့နော်来打打你耶！你搞到没？咦，干嘛来打耶？啊，没必要打人牛娃娃啦！没有乱了吧，没？伊娃伊娃，当时我们骗来了。骗来了，我没没打到到没，装逼个，没在家玩打了呀？啊，没来打耶，玩打了没？在家玩打了，啥？啊，没有被他那个人没接啦？接了我没，没表带。张妹妹的，三妹妹的，没带来没啥，叔叔一点，叔叔他。狗牛，没地给上来不得比，不老累呢，他来说没地的呢。地吧，哎没，他没有记录啥，没表来他张啥来，把我把新闻上，伊啥收入的没，养老嘛内干啥来没收，伊吃老嘛集中干啥来没收没。没得给表啊呢？得给表了我没，没啊，听得到。啊，伊吧。没没让我骗的，你那边吧。对呀，我帮你那么对吧？哎，我那讲究啊，谁能帮我？马路等下人家要洗一天嘛，恁都多锻炼点起码呗。如果我讲你了，走路没人看见你要被骗着了。啊？我讲你等我把骗到了。哎，都把骗的来说，我妈阿姑也他妈隆隆骗你。这个人哦，人来龙王没看来那个，不露皮的。嘿，我个没忘记了，我哥多多考油呢。七哥阿老哥，谁有你爸妈？都弄来带你来呀？你怎么个？地缸里东个把不了路撇啊？嘿，地缸东个路撇了，再看掉铁个。这次买出来没没瞧没没哪里掉？他妈没问，什么的讲讲我？这边不是的个，没嘛掉就撇下来了。哎，没嘛不老老酸，不老老烂的。哎，没嘛，不老多算，不老多算了。哈哈，不累。哎呀，不要别来收麻烦的，你。呀，哎，别掉了吧，别掉。啊，哎妈的，我来看瞧瞧吧，哎，收麻烦不挂。你那老来不挂，我明天就给新买的不用骗的。我终于明白这步了，没办法，我你来俺不弄来住了？啊，好啊！要你来俺弄，俺们来不弄要住。没有没有，不弄那个的，俺多的呀！啊，掉掉！爸，你来俺了。哎。
အားလုံးအားလည်းပြောတာပဲလေးတန်းပြော့ပြင်ချိန်နေရအောင်ပါကဲအားဆိုလည်းပြော့ပြင်မယ်ဟုတ်ကဲ့အားပါခင်ဗျာညီလေးသမားဆိုရင်ဝှက်ထားသားရတယ်တက်ကတိလာကျောင်းတော်သားကြီးကြာနေတယ်နော်နေဒီလိုတော့မပြောရနဲ့ချေပြီးရဲပြောပုံဆိုပုံကတော့ဓာတ်ရှင်နေရလူချမ်းနေလဲနင်းလားငါလားပါမယ်တမိမ့်မိုက်ဒီလိုက်ထမိတယ်နော်ဖတ်မတန်တဲ့လူကြောင့်ဖတ်လို့ပြီးပြောမနေပါနဲ့ကဲကံပလန်းသွားမယ်မာတတိမကားဝင်မေဦးလာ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 ဟဲ့ဘယ်တော့ကိုစင်းတော့လဲညီလေးစီယာကျဆန်းညီလေးကိုရစန်းညီလေးစီယာညီလေးကိုရစန်းနေပါတော့ကြလဲဟဲ့ပါချိုးချိုးတာလဲငါတို့ဘလို့မိန်းမဆန်းတဲ့အောင်းမင်းနေတယ်ဘလို့မိန်းမသားမျိုးမှတ်လဲဆိုတော့ယောက်ျားယူနေရမယ်မိန်းမသားဘာကြီးကလေးရမယ်မိန်းမသားလို့မှတ်တာပေါ့ညင်းလဲသမားညာလူဘာဝါလို့မယုံလေတရားကြီးကိုညင်းလဲမောက်စားရဲ့ကောင်မဟုတ်ဒီကားနဲ့ပဲလည်းမသိမှတ်တာတို့ညိုရဲမကြခင်မှာပွဲရတော့တဲ့ကူကြောင်းတာအဲ့ဘာလို့မှာငါလုံးဝစိတ်မဝင်စားငါ့ကိုနေကိုစိတ်ဝင်ဘာဘာပြောလဲစကားဆုံးအောင်နားထောင်ကိုတို့ရောက်ဆွဲတွေးမိငါเจ้าနေဒီမျိုးပြန်လာတော့ငါတငယ်ရင်တော့ရောက်နေကြောင့်ဒုက္ခအကြီးကျယ်ရောက်လာလို့ငါသိရတယောက်ကစေးရုံတယောက်ကရတမာအေးနောက်တယောက်ကယူကြီးဖြစ်သွားတယ်အဲ့ဒါနင့်ကိုကြိုက်ပြီဖဆိုင်နဲ့သူကသူ့ဖြစ်တာငါနဲ့လုံးဝမဆိုင်ဘူးမဆိုင်လို့မရဘူးလေအဲ့အတွက်နေပြန်ပေးဆက်လေဘလို့ပေးဆက်မလဲဆိုတော့တနေ့နေ့တစ်ချိန်ချိန်ကြာနေငါဘာကိုနာမည်ပြန်ပေးဆက်မယ်လို့ခုရကျုံစိတ်ကူးရတယ်ဟဲ့ဘာလို့ဒီတိုင်းထားခဲ့တယ်ကောင်းစုတ်ကလည်းလူဘာဝတယ်ငါကပဲသူ့ပါအောင်နားအောင်ပြီးတော့ပြောရသေးတယ်မြို့ကြိုပြီးတော့စိတ်ကူးရင်ထားရတဲ့ပါစုတ်နားခံပါငါလောကနဲ့ဖြန်းနေတဲ့နေအောင်ရိုက်ခတ်တာတွေ့ချပြီးတော့ငါနားရပါတော့ဒီရှုပ်ဆိုရတဲ့နေပဲကြောက်ရွံ့မိနေတယ်ရှေ့လောပြည့်နေပဲခါခါပြတ်မယ်ဟဲ့ဒီနေ့တော့ဘာမှမောင်းပါနဲ့ဒီမြင်းလေးစုံနဲ့ပြန်မလားဟဲ့ကိုချရကိုလမ်းလျှောက်ပြီးပြန်ပါပေါ့ဟုတ်အကူကြီးနဲ့အမကြီးတို့တူညိုလေးတော့အရွယ်ရောက်ပြီးပညာတတ်ကြီးဖြစ်နေပြီ။ညီမလေးလည်းအကူကြီးတို့ကိုပေးထားတဲ့ကလေးကိုတီးဖို့အတွက်အချိန်နည်းနည်းလေးပဲလိုတော့တယ်။ဒါပေမဲ့ညီမလေးအားငယ်မိတာတော့အမှန်ပဲ။မိုးညိုကိုအခုတည်းထိရှာလို့မတွေ့သေးဘူး။
ညိုလေးပါညီမလေးတို့နာပါရှိ妈妈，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 妈
ไอ้แม่ไม่ได้สรอกันซ่าได้อ่ะเนี่ยกูไอ้แม่ไม่รู้สรเซ็งกลางๆตีอยู่นะล่ะครับครับไอ้แม่ไม่รู้สรเซ็งกลางๆตีอยู่นะล่ะครับเอ้ยนี่ไงนี่ไงนอนไม่ดูหรอกว่ะอะกูนอนไม่ใช่หรอกกูฮะนอนได้เดี๋ยวไปเอาตัวเลยอะกูนอนดิตะเมียกินเนี่ยตั๊ดซ่าได้กูอะกูปฏิญาณตันได้แล้วกูอะกูเอาละจิขอเนี่ยแล้วกู จีก่อนเลยมูนิวยาตอนนี้ตอนนี้พะอารมณ์มาได้ชื่ออ่ะกูที่นัวเจ้าเนี่ยลูกๆมันไม่ผิดชื่ออ่ะมันลงเลยแม่อ่ะดิมีแก้วมาตั้วไก่ฮะกูอยากตาจิตัวเจ้าหมูเมนัวเนี่ยดิยูอ่ะตะทิไปเนี่ยยากิงวินซ่าล่ะกว่าจีย่ากิอ่ะตอบไปซิดอดิอตอบไปซิดาหมูกูยาดาไม่ใช่กูผิดนี่ล่ะฮะอะสุจุรุบลูๆจะไปซิอ่ะถ้างาแล้วไม่ติ ไอ้เช่นนี้เราล่ะ
太太姐，拿下吧，拿下吧。不急，叫到这牙根东边路，东边巷别西多。哎，该啥我自己不路上要别嘛。他那咯，俺都是俺都买多个个，不路皮鞋现在出来啥呢？比较不贵。过年那个咯，那我那配皮料的皮鞋费嘛。老板嫌不多嘞。多呗多呗，就吧。妈妈哩，不路弄了，小张嘛。大姐，都爷女儿的家，这么牙根东边别西端的。哎呦，都爷女儿的，这么东边别东的。啊，大姐，俺都没弄来，大姐。我女儿没事，就把那这边啥嘛弄。还搞蜗牛，没女儿的没得劲，没有推动东边弟弟看他的没光。啊，就女儿没得劲呗，就给我推动开。好的，妈妈。女儿也等来没输赢，啥酒也来呢，账也来，露手了，你光推动开他呗，哥。你那一单你怎么？阿给上哪顶的？大姐，怎么对人哪里东也顶没？别挂，没办法，要弄些钱让我面面了面，俺哪里包多少的路？大哥。啊，古龙，俺娃哩都明仔日头东一种八卦皮瓜，哎，嗯，哎哟，俺娃努哩东一种没压着不跑，比如俺娃努小路下面没有嘞，俺没压着，别那种，哎，别那路嘛嘞，屋里啊，偏僻点点，偏僻路嘛没压着啦，比多一点，屋里就那旁边边没，再点点的比如，哎哟，俺娃哩偏没压没钱，东一种路。没俺一毛没呢，我还跟我妈做一个。够了，男女老子的。八卦。哦，屋里比来比呢，我只能看了，够了，都够了。不来，不来电话。就那了，就一边弄来了。嘿，嘿，那多少年了，别没买轮票了。
别把你淹死了！今天就弄这里，就一边我屁毛木就变老皮了。呀呀！别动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 
ဟဲ့အခုဖြစ်တဲ့ကိစ္စတွေငါမှအပြစ်ရှိတယ်ဆိုငါသိတယ်ငါမှနားလည်းငါသိတယ်ငါမှလည်းငါသိအေးမင်းတို့တကယ်မှမမလေးကိုပြောလိုက်ဘယ်နဲ့ကြမှာတကြီးရှိမှာပေါင်းရှင်းပါကြားလားလာရှာပြောလိုက်ဒီဘာကူမှညိနေတာသူပြောမယ်မနေ့ကတည်းကကျုံနွားတွေကိုကျုပ်သရိစံလိုပဲမြင်တယ်ညကြတော့နွားပေါက်လေးတွေဟာနိုးစာလို့အော်ဟဲ့ငူကျွေးနေတဲ့အံကိုကြုတ်ကြားနေရတယ်မြင်နေရတယ်အဲ့မှာနွားမကြီးတွေကနွားပေါက်လေးတွေအမေဆိုတာကျုပ်သိလိုက်ရတယ်လောကမှာပေတာဘာပဲဖြစ်ဖြစ်အမေရမေးပါပဲဗျာနွားပေါက်လေးတွေတဲ့အော်ဟိတ်ငူကြီးတာကျုပ်ကြားတော့ကျုပ်ရင်ကိုဓာတ်နဲ့မုန်းသူကျုပ်ခံစားရတယ်ဗျာဘာလို့လဲဆိုတော့ကျုပ်မှာအမေမရှိလို့အမေကိုတတိယရဲ့စိတ်ကဘလောက်ခံရခဲ့လဲဆိုတော့ကျုပ်သိဆုံးပါဗျာ။ဒါမှမဟုတ်ကျုပ်မှာတောင်းဝရှိရဲလို့ယူဆပြီးနွားမကြီးကိုနွားပေါက်လေးတွေရှိရနေကျုပ်ပြန်ပို့ပေးလိုက်တာ။သူဟာမိဘမေတ္တာကိုနားလည်ပြီးအကျဉ်းနာတရားရှိတဲ့ယောက်ျားကောင်းတစ်ယောက်ပဲ။ကောင်းပြီလေ။ဒီကိစ္စမှာတော့ရှင်းမှန်တယ်လို့ကျွန်မယူဆလိုက်ပါမယ်။ဒါပေမဲ့ရှင့်မှာစာနာစိတ်ရှိအောင်တခုရဲနဲ့ရှင့်ရဲ့အပြစ်တွေမပြီးသေးပါဘူးရှင့်ရဲ့အပြစ်တွေအတွက်ရှင်တခုခုပြန်ပြီးပေးစားရလိမ့်မယ်ကျုပ်ပါပေးစားမှာရှင့်ကျမအိမ်မှာတလားအလုပ်လုပ်ရမယ်စိတ်ချစိတ်ချအဲ့နေစိတ်ချဆိုတော့ယူပဲငါစိတ်မချတာဟုတ်ပါဟမ်တော်တယ်အေးရလားဟာကောမူးနေရပဲဟမ်ငါရောမှာဒီစိတ်ပူနေရောမယ်နေနေရှာရေဘိုင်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 ကြတာဘိုင်ဘိုင်ကားရဲလိုက်တာလေချက်စမင်းမဲခေါမှုနေဆိုလို့လေအနားယူအောင်လို့ရပ်ပေးတယ်ဘမောမူလို့လေအိမ်ရောက်တော့မောင်းဆန်းမှာချက်စမင်းဘာလဲတို့ဘယ်တော့ဖြေပေးမှာရောဘတ်ရှူတငယ်ချင်းကိုပဲခံစားလို့ရတယ်လို့အဖြေပေးရလဲအချိန်ပေါင်းမီလီယံနဲ့ချီနေပြီပိုင်လာကြောင်းနေအလဲအဲ့တချစ်တဲ့ကြောင်းလာချစ်စမေပါလေရှင်ချစ်အဲ့ပါလေHold stop!
ကျန်ပေးဆက်မယ်ခုရကျုံစိတ်ကူးရတာဂျက်စမင်ဆိုတာစပယ်ဘယ်လိုပြောတာမလဲတို့ယူနောက်ဆုံးစပယ်လို့ခေါ်တော့မလားစပယ်ဆိုတာရိုးသားတဲ့ဖြူစင်တယ်ဂျက်စမင်ကဘာဖြစ်လို့ ยัสโซนะบาเบ้ဖြစ်ဖြစ်ယူတို့ကျေးဇူးတင်ပါတယ်တို့ရင်ရလေးဟိုရှင်းနာဆိုရောက်တော့မှာယူဒီကနေပဲပြန်တော့เนาะ ¿Qué es lo que se llama? No, no, no. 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 No, ကလေးဖက်မင်းနဲ့စာဆိုင်နဲ့စကားပြောကြတာပေါ့ဟုတ်ကဲ့ဟုတ်ကဲ့ကိုမင်းတို့လည်းတခါရောက်ရင်စားလိမ့်မယ်ဟာဟိုဘာလို့စနေသူစားလို့မဖြစ်ပါနဲ့မဖြစ်လို့လဲဟိုဘာလို့စရတဲ့ခင်မလေး จุกกะลุกมาลิกาอ๋อโรซี่อ่ะเอลโลเซนนั้นคว่ําได้เสร็จแล้วไม่ใช่ป่ะแกตะคาได้สาไล่ป่ะจุกเลยไปสาตาจีซูเป็นมัลลูซี่กุมมุญโญจม้ามัลลูซี่มัลลูซี่โลไม่ขอซ้ํามาเนี่ยโอ้มัลลูซี่มุโลมัลลูซี่ขอราบ่ มาโลซีหมอบ่าวโรซีบ่าอ๋อยูซีโรซีโรซีโรซีอ่าไอ้โยโรซีอ่ะบ่ได้เป๋นเลยญาติมาหลุเปียวเนาะเน้นสิบ่หึถ้าซุโหมายูซีอ่ะนำเมียมาเน้นสิบ่อืออ๋ออซ่าเอลุติมาเน้นสิหลุขอบ่าเดจุ่มมาโหยูซีขอไล่ยูซีขอไล่เนี่ยชาโกย้าเนี่ยล่ะเป๋นเนี่ยกุมมุญ Okay.
妈妈嘞，妈妈留给你啥别看嘞？他没如今，老给啥的比比没了，把老一边么拉的了。他没有老看着奶奶爸爸细细继续用力的地出来的。这老爷的家一年里面路的地没有脸目，爹地来家嘛也没讲啥不，俺面上变了个了，爹地。你说人家张爹地又把你咋表达嘞？这哪路爸妈没表白我妈妈嘞？你说俺们娘呢？俺娘把我的给爸妈没表达吧？哎，你说人家张刚刚的事也没对啦？今朝路这么来晚了，妈妈哩，妈妈哩都给啥？他肯定有今朝。给啥嘛？你不是要背他了？对了，我们变谁去嘛？你骗没骗没？要不你都安老生的路上来。郭母娘，郭母娘，郭母娘。把片路片那边拿来嘞！这边来罗西有片路嘛啦？爹哩？好的。这边来阿妈恁是怎弄片？弟弟卡罗，怎弄过来办 BB 啊？是？把他妈送进来，拿送进来去。俺那今天还别弄没？俺那今天还别弄没？说地里的情况，叫人家把西里家的公路说出来都看啥来的？俺那是叫哪嘛么事？就不如我你老没有说的就对。现在叫我们那几帮人就不玩其他几帮。还没，就不如我天朝老没有来对。我那几只狗都可能表现的。我那几就吃的。俺那几天就把妈娘来帮，妈娘来屋子啦，就妈娘来一路吧。就俺那就吃的都漂亮些了呗，就吃那个，就到了。给他洗了。他明天找伊罗回来。好，吴表。俺说找伊罗也陪哪里玩了不得？俺们对吴表走嘞。吴表说：“第一班车不走嘞。”啊，第一班车等于吴爸开的。哦，这等于吴爸开，哎呦，那没几呗？哎，想吃哪了喏？这嘛家务嘞，家务嘞，哦，都嘛嘞？他没悄悄嘞，你要谁嘞？好点不啦？好点，吴表。哦，你都没来了，你弄咋玩不啦？阿彪，别来，你弄咋玩？阿彪，阿彪，阿彪，好，看下彪，详细咱们收拾一下，走走走走，赶紧走，彪们。八克，八克，
Xin anh lại mà trả cái cháu nào rồi. Anh lại trả anh đó mà nói trả sẽ thay mà ưu bác khởi vậy. Alam sendiri macam ni, tahu juga. Kau mungkin ada orang beri melalui. Tu lama muda umat mana? Ni apa hati lo pion ni ada? Oh, jenuh ni tu ni, jual macam tu dia umat mana? Umat mana lo pion lagi bahar? Tanam sedo. Tu dia pion lagi dah tiga lalu lah. Tiga apa ni umat? Ili, ada sudah tua jalan. Mana ni? Kau mana? Lelai kau ini apa yang lalu nak le? Cuma mana ni nusim nusam dia. Mana ni? Mana ni ucap di panel le sampai jenuh. Mana ni? Kau ni acuh biasa kau dia sesu ni lah. Sesu ni lemah, mahu sesu lemah bau. Cuma tu dia lulus kahli cara mnyalu juni. Acuh buang malu. Tapi mahu sesu jem biasa jema. Kepa, air cara lepa. Ya. Tapi apa ni? Kau menyu cuma pegi nasi beli deh. Kau menyu apa yang lain tu? อาจจะไม่เบี้ยวหรอกแต่ถ้าตาเบี้ยวนี่มีมาแน่นอนเบี้ยวเนี่ยชีวิตเขาเป็นมาเนี่ยมาไม่เบี้ยวใช่ไหมไม่เบี้ยวนี่มีมาแน่โอเคมาผมจะเบี้ยวเบี้ยวเชียร์แล้วเออตะเกียบเชิดดาวอ๋อสวยเลยมาลุ้นหนุ่มอยู่นี่ละมาเด็กเอ็นจีนี่ด้วยเดสมิโอเลสอาชีจริงๆเชื่อสามนาลูกด้วยมีดูบ้าง ทำไมเลี้ยบอ่ะด้วยเขาหนุ่มไม่ได้ทำไมเลี้ยบอ่ะที่เกี่ยวเช่นไม่ชอบเมาอาจจะเมาจริงจังนะที่สาสุดเดียวเจมี่ที่สาสุดเดียวใช่ใช่อาจจะเห็นสเปดเบเบนเอาเนียเบนเอาเจ้าพิจารณาเราเนาะคุณเอาเมาโตอยู่ดีอ๋อเนี่ยจัดเป็นโมสเปเดียวยิ่งด่าทีมยิ่งด่าแม่ที่ ลุงยาชิมยาโนวาดีไปดูเพี้ยเพี้ยมาเพี้ยเสียวอาคมยาเท็ดเด็ดเท็ดเด็ดที่กี่สาวงาโกนเท็ดเด็ดที่นี่อาสาบีเนี่ยกลับมาเลยไม่ใช่มาแถวทุกไรดูไม่
ตาเลยอยู่ยาวนี่พี่รอปัญญาแล้วส่งนี่ไปเลยเมย์ดีเจมาเมย์ดาวชิดตัวท้าวไปเต็มมาเลยแม่เนี่ยแม่มาชิดตัวท้าไปเว้ยสิเดตาไปแม่ไม่ชิดตัวไม่ชิดแต่ตัวเทียบบาดีไปเลยเมย์ตาน้ำเลยหรอตาน้าเลยไม่เชื่อแม่ เชื่อพี่กูด้วยใช่ไหมยาวนี่ล่ะอาไม่น่าเลยถ้าตาพี่เชื่อเนี่ยไม่เชื่อถ้าผมไม่ตา ถ้าสูมีอะอเมียตายอเมียยังไม่เข้าบ้าป่วยตายอภัยยังมาตายอดอบ้าไม่ไปเช่าเบี้ยวเนี่ยเลยอเมียอเมียถ้าแกอเมียเดียร์เดียวเบี้ยวนี่ถ้าว่าตายอุตตะลงพงกวยทางเองเลยอดีตก็อเมียเดียร์เลยบ่ตายติดชาหน้าทางเนาะ อะไรเราอ่ะตามมาอากูจะยาวสิตุ่นแม่เมียโมโย่เลยตารุ่นยี่กูนี่ยาวเองตายเอ็มบีบ้านนับไปเอ็มเมีย อีจันตายไปเพราะฉันจะอยากเอาเนี่ยมีตาสุดเลยจะคู่บอกไว้อเมรุจวามาอุปาเคสุเรมีปัญชินตัดที่จะอยากสิตัวอเมรุลูเซียเรชวาตุชวาทารีเรชามีริวมันจะอยากติ้งไปเคย เฮ้ยฮ่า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 
ชาเนี่ยเร็วมันแต่ยาลูเจนี่เนี่ยอุปาขะกะเส้นจะจันทร์นอราบอกเว้ย อกั่วช้างเดเรอุปาขะกะ ตะเนร อเมย อเมย์และอัชชันโนบิโอลงมีลงยาวเฮ้ยยามาดิยามาดิปาดมาเลยปาดมาเลยปาดมาเลยยามาดิยามาดิยามาดิเตียมาเลยปาดมาเตียมาเลยบ้างสิเฮ้ยปาดมาเลยปาเกลปาเกลิ ยังไม่รู้จักมั้ง
อเมยอโกยีโดเล่นไม่ย่าเยอุปาแค่สิโตว่าแก่จ๋า ชินเนี่ยสรุปคอล่ะเนาะဒီမှာခဏနေဟေ့ဒီကပဲဆောင်းနေလုံငါပြောနေငါအထဲမှာဘာဖြစ်နေလိုက်မှာလဲဒီမှာမင်းနေตาတို့အဖေอ่ะငငယ်လေးကလေးอ่ะတတ်တတ်တော့စားခဲ့တယ်ငါဘာတီလာကိုလဲခါဝတ်ပစိုးမြဲတယ်လို့လုံးကြုံခဲ့တယ်အဲ့ဒီလိုသူတော်ကောင်းဥပါခဲရုံမှာဘောမှာ ကိုကြီးလာပြန်လာနာဟုတ်ငါညီမလေးကိစ္စအတွက်ပါလာခဲ့တာအားလေးဟုတ်ဖြစ်ပြီးလားကိစ္စအတွက်တာဝန်ပေးပါတာဝန်ယူရမယ်ဆိုမင်းကလည်းအပြုတ်တော်ကြီးအဲဒီလိုလွယ်လွယ်နဲ့တတိပြည့်ရှင်လို့မရဘူး မယမဟုတ်ပါဘူးငါတတိပြည့်ရှင်လို့မဟုတ်ပါဘူးမင်းလုခဲ့တာကိုမင်းတည်ဆုံးပါငါညီမလေးကိုမင်းလက်ထပ်ယူပေးပါကွာငါအနှူးညွတ်တောင်းနေပါတယ်ကဲပါကွာဒီကိစ္စအေးအေးဆေးဆေးဆွေးနွေးကြတယ်တိုင်ပင်ကြဖိုင်ပါဦးဖိုင်ဆရာကြီးသူတို့လိုလိုမျိုးတွေကိုဒီလိုအခွင့်အရေးမျိုးမပေးသင့် ဒီနေ့အခွင့်အရေးတော်တော်လောက်တောင်းလာတယ်မန္တေကွာမန္တေမန္တေမမေးပြောပါဟင်ဟဲမင်းနဲ့ထဆုံထထပါထဒီမှာထိုင်လောက်မှာထိုင်ဟဲ့ဟုတ်ပါဘယ်ကောင်တော်တော်လုပ်ပြီးထိုင်သွားပြီးလို့ရှိတယ်တော်ရတယ်လေ ไอ้เนี่ยกูวิ่งหนีเลยกูนี่ว่ามันกันเลยเนี่ยโจ๊ะตามามาตอกตะตากว่าไม่ตอกไปอย่างนี้มาเลยกูอยู่มาตีซะกันเนี่ยบ้าบ้าตีกันเนี่ยนะเนี่ยไม่ตอกไปอย่างนี้เลยกว่าเมงานเนี่ยยูตอซุยูตอจริงเลยซุตอก เมเบดุงกะเมียลูกงดานนี่เนี่ยสิทธิ์สัมปุรุเลยเฮ้เฮ้กองาดุดูลูกงดานเนี่ยพอดีโลตอกยิ้นซ้ายเนี่ยลูกงานเก่งกะซุยนึกจอกยอกตอกตอกไปอย่างนี้กว่าไม่ตอกฉิงมุสุไม่ใช่เลยเมเนี่ยน่ะเมเนี่ยมาอจองป้ามาซุยนึกเสียอจองชิเมลายาน้ำกูจั่วรอจั่ว เอ้ยลูกเราไม่รู้ป่ะเนี่ยกว่าลูกเราไม่รู้ป่ะเลยตบป่ะกว่าเฮ้ยลูกป่ะกว่าไม่ปฏิญาณปฏิบัติชะท่านน่ะยอกฮ่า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  ยอมีเงินปูนี่แหละป่ะซ่าซ่าซ่ามากว่าซ่าซ่ามายอมซ่ามาตะเตะลงตะตะลงซ่าน่ะนะว่าดาเลตุกตุกอ่ะงาโหสั่งทิ้งเงินไปบ่เมซ้อๆตรงๆต้องยัดตอกตีดาเนี่ยไอ้กองช้างตาบ่สู้ละสิบ่มาสู้ลุเยอ่ะเมเสียดาดิกูแลกกกตุกสึกตีสู้อ่ะซ่า เมื่อมาสายอจ้องตีเลยเนาะสาก่อน
เอราสุยกุญูขมิ้นเนี่ยจุอမျိုးนี่ဖြစ်တယ်မျိုးนี่ဖြစ်เฮ้ยเสี่ยยี่เสี่ยยี่ตูไปเนี่ยหนีเดียวတော့ไปมาမဟုတ်ဘူးเนาะမင်းဘာရီရှုပ်ပြောနေတာအခုအမျိုးဖြစ်သူမြင်တဲ့ငါမြင်ငါမြင်လဲသူမြင်ဟုတ်တယ်ဟုတ်တယ်เสี่ยยี่ဒီကောင်ပြောတာဟုတ်တယ်ဖေးမှာမဟုတ်ဘူးเนาะဟေးမင်းတို့อ่ะသူ့ကိုမယုံဘူးလား จ้องออกมาตะติเปียพอดีมาสั่นจ้ะเดกุญโญตรุโชเตติบิยาเบมักกูทุเรซัมพอดีจ้องโยเลกตันมาเปียตะกอนี่กุญโญกุญโญสิเลมะทะโหลงวะบะโหลงเนาะติลูยอบาจะมาแล้วเลมะทะเซเน ဒီလိုရပါလဲတော့လုံးဝရပါခဲ့တယ်ဘူးလေမြင်ရပြီဆိုတာကျမတို့လူရတဲ့မားတွေအတွက်ပြီးခဲ့ပါပဲရှင်မိခင်ဆိုတာတာသမီးတွေအတွက်အနစ်နာခံကြရစီမျိုးပါပဲခုလေ ငါညမအတွက်ငါတို့ရဲ့မိခင်ဖြစ်တဲ့မိကြီးကိုအနစ်နာခံရရမှာပဲ เมนเนี่ยงานเนี่ยสุยมิ้วอิงฉาผิดตัวไปกว่าแกมิ้วหว่าไม่เปลี่ยนหรอกเนาะจะก้องเยี่ยมๆอยู่ท่างาอี้ใบมิ้วขอพี่รอลาแกเนาะตาซูมาคว้นพี่ก้องบ่ไปยกไปกันก้องบ่ ဟဲ့ကောင်မကြီးဟဲ့ကောင်မကြီးရဆန်းရဆန်းရဆန်းဒီမြေကမင်းနဲ့ဘာမှမဆိုင်တော့ဘူးမင်းသွားတော့ထွက်သွားတော့ဟဲ့ကောင်ဟုတ်ကဲ့ဘယ်လိုပြောလိုက်တာမင်းပြောတော့ငါမြေနဲ့မင်းမြေမင်းမြေနဲ့ငါမြေဆိုပေါ့ငါပြောတဲ့စကားတွေကဘလို့ဟုတ်တရားမို့တရားဝင်တာပေါ့ဒီစာချုပ်ထဲမှာမင်းထိုးထားတဲ့လက်မှတ်ကဲအရေးမကြီးပါဘူးဒီစာချုပ်ထဲမှာသူ့မြေတွေကျွန်တော်ကိုရောက်ပြီးတော့လက်မှတ်
mount up. Okay. Di mana? Yang ni bapa masih ada. Tahu apa? Ini makisah. Ini makisah. Ini makisah. Ini mau ngan leda juga pun. Lema turun lewa. Lema turun ada kan? Minggu, minggu, minggu. Tuh jom mari kau. Abli, kau jom. อ่ะฟังเลยแล้วจะติดตามมุกเดียวกันจูบยี่เลยฉันก็ยี่ใบมีแต่นั้นยี่ใบมีไม่เปลี่ยนมาดูมันไม่ตีบาปเลยอ่ะดูมันไม่ตีบาปไปกันเลยไปกันเลยไปซะไปซะวะ阿公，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 阿公
ไม่ชอบมาด้วยไม่ชอบงานกรีบไปซะตอนนี้เนี่ยใจมาตาดีกองกูมีเลยเนี่ยแล้วแทนไหมงานกรีบไปงานขันซ้าเกี่ยตุนดีกองกูขันซ้าเสียบีบ้างมาตาดีแล้วแทนไปไม่ชอบกูไม่ ไม่ทำกูไม่กรีบไม่ทำกูไม่กรีบกูไม่จะมาเล่นเรื่องมาทางอย่างนี้กูอะไรวะเมื่อตายตาพี่น้องสงสารน้าพี่ว่าบุตรด้วยอเมริกาพี่ทางเกเรสุเวเมตุสันน้าพี่ว่าบุตรก็ตาพ่อมาเวที่ก้าวต่อไปสิ่ง ไอ้ตัวตาบาลูเต้เนี่ยสุราตาบาตาตาเสียใจมีสูบยาไปแล้วสบายไม่เนี่ยงานที่ว่ามาป้องสับบุลูมาไม่เพี้ยนไหนหรอกป้าเจ้าเลี้ยสุรางานมาเลยพี่ไม่ชิว เดี๋ยวจะรับเมียงานมีอะไรทำเมียงลีเดียมเข้าตัวเราเลยเราไม่ไรตัวนี้ฮะเราต้องเปลี่ยนเลยว่ะเลยจัสมินจัสมินไม่เอาโมโยไม่เอาจีเลยตอนนี้ทำไมมันจะช่วยด้วยเนี่ยบ้าเจ้ามาเลยไม่รู้ไม่เอาจีรู้ไม่เอาหรอกเนาะ อุลี่อะไรกูจะดูกูร้านอะไรสุดอ่ะเบี้ยอะไรอุลี่อ่ะเบี้ยเบ้เอ้ยนั่นเมื่อวานจีมาลงเบี้ยเบ้กว่าเฮ้ยนั่นแหละสิพี่กูมาสู้ลุสุยเมื่อวานมาเบี้ยวันนี้นี่แค่ละเอ้ยกูรับเบี้ยวมาพี่เลยไหมอุลี่ป้าจังเลยอุลี่เอ้ยเมื่อเช้าตู่มันเห็นสิ่งเจ้าแม่กว่า รู้สิลูกคนนี้มันเห็นสิฮะเมียพี่เมียดูยี่ยี่สิบสิบตัดตัวแค่อุบะแค่ตมีกว่าบะแค่ตมีเนี่ยโอ้โหเจ้าเจ้าโอ้โหพ่อพี่หลานเจ้าหลานก็ไปได้ไปด้วยอะไรลูกตาเราคุณยังไงอะเนี่ย จิตุเดมาเลยวะจิโนปอบีบีเนี่ยมีทากเกอร์จิโนบอยยี่จิโนเจ็ดเชือกอุปยามีอิติปิเลกันนี่สิอะไรดิลูกมาติมีว่าเพี้ยนี่อะไรลูกมาแต่ไหนจิโนยินเนี่ยเฮ็ดเด็กกวยกวยไปสิจิโนเล่นเด็กน่าจะเล่นไหมเด็กบอกเด็กโอ้ยโอ้ย
ဘူးလဲဆိုတာငါမသိဘူး။ငါအပေါ်မှာတော့ကျင်းမာတဲ့ပြင်းမှုမျိုးအခါမှမချူလို့ဘူး။အခုလို့လောက်ရတယ်။မင်းနဲ့ငါနဲ့မသိတဲ့အတိတ်ကတွေ့ရတဲ့အတွက်ဘာလို့ပြန်ပြီးပေးဆက်ရလို့ပဲသဘောထားလိုက်ပါ။哎呀！哦哦。别啊别啊！阿里不牛条哥，我好歹都给我弄点别的出来，我没事啊。啊！啊！ရောက်လာလေ။အိုင်မင်းမနေပါနဲ့တော့တားရဲ။ဘာပါတားရဲ့ပြန်ရအောင်နော်လား။ငါတားလား။ဘာဖြစ်လို့လိုက်လာလဲအမေရ။အမေဖြစ်စေချင်တာဒီလိုပုံစံမျိုးမှမဟုတ်ပဲတားရဲ့။ဟာအိုင်တားမသိဘူး။ตาติราอเมคันซาดูตูรู้เปลี่ยนคันซาล่ะเป็นจริงเลยโหลูวินชอบเหรอเปียเมตูๆตาเกซาวินชอบล่ะตูเว้ยมีไม่ดูเลยจนเงินเยอะมากจนพี่บาทน่ะปาซะลงหมดตะนัดเนี่ยเยอะๆซิๆปิดตาตัวเราจนมีไล่อ่ะถ้าว่าจนบ่มาดูไม่ไปไหนแกကျွန်တော်တော့လေမဒီအမှုရခါစီခိုင်းသူများစော်ကားမှုခံခဲ့တာကျွန်တော်သိခဲ့ရတယ်ကျွန်တော်ဘာမှလုပ်မပေးနိုင်ခဲ့ဘူးတာဒီတော်လေမောညိုတော်လေတာဒီကိုယ်ဒီလေတော့ဒီလိုအချိန်မှာတားရုံကြီးကိုလည်းပြန်ဆုံကြအမေတိတ်အားရှိတော့တော်လေတော်လေမြေထပ်ပြီးမကြပါနဲ့တော်လေတော်လေကြာခဲ့တဲ့မြေရဲ့အဆက်ဆက်တွေဥပကေတို့နဲ့ပြန်ပြီးပေးဆက်စီရမယ်ကျွန်တော်ကတိပေးရတော်လေတိုင်းလို့တရအောင်နော်လို့တရအောင်တော်လေရယ်ကျွန်တော်ဒီတည်းမှာငြိမ်ခံနေရမှာလားတော်လေရตารู้เปลี่ยนลงมาตารู้เพียงนอกสงสารน้องพี่ซีไปในนี้เป็นเปลี่ยนลงมาตะนี้นี่ใจงาตานี่ตีก้องกุบีนี่และแท้ไปงากรีบินงาคันซาเกยะตีก้องกูคันซาเสียบีบ่งาตานี่และแท้ไปตารู้อเพียงนอกสงสารน้องตีจาไปเนาะตีบ่ได้ดอกเลยกูเสียจ๋าพี่ๆพิษเสียจริงในสันดาไอ้จนโญญีกูเนี่ยไอ้ญีมาเนี่ยกูเล็ดแทบเปลี่ยนกูจู้ซ้อมมาป่ะฮะ
ကိုကြီးစပယ်နဲ့ကျွန်တော်လည်းချစ်သူတွေနော်ကိုကြီးနေလေးဟာနင်းကျင်တဲ့ကိုနဲ့လည်းချစ်သူတွေပါကွာဒါဆိုအဆင်ပြေရောကိုကြီးဟုတ်ဒါပဲညကိစ္စကိုစပယ်သူ့မှာပြန်ပြောမှတေးကြတယ်ကိုကြီးကိစ္စမရှိပါဘူးတေးကြရှင်းပြလိုက်ရင်သူတို့သဘောပေါက်မှာပါစပယ်ကလည်းမင်းခွင့်တော့လာပါရဲ့မောင်ကြီး။မောင်တို့အထင်လဲခဲ့မိတဲ့အတွက်ဂျက်စမီးကတောင်းပန်ပါတယ်နော်။တောင်းပန်စာမလိုပါဘူးမနှင်းစီ။တောင်းပန်တယ်ဆိုတော့အပြစ်ကျူးလွန်နေသူတွေကတောင်းပန်ရမှာ။ဟုတ်ပါလေကိုရဲ့။ဒါရီကျူးလွန်ခဲ့တဲ့အပြစ်တွေကိုကြားလိုက်သိလိုက်ရတာ။ကိုကိုကိုတော့မောင်းပါရဲ့။မောင်းလို့မရခဲ့ပါဘူးစပယ်။ကိုလိုရက်တွေမှားယွင်းခဲ့တယ်ဆိုရင်တော့စပယ်ကိုမောင်းလို့မဟုတ်ဘူးဆိုတာနားလည်ပြီပါနော်။รู้สนาเลยบาเลยอะคู่ส่วนโกโรยีเว้ไม่หอดบ่รูสโตญีอม่าบาโกโรโกญีบาแม่วันน่ะเลยดับมันสิตะเกียบเยอะอ่ะบาบาจัสมินรู้อ่ะดิมองโนโกญีไล่อ่ะมันไม่จัดตาวันน่ะเลยกับจัสมินอ่ะสวยดิโกญีเนี่ยมันนี่สิตั้วเปาะอ่ะนะโอเคกูก็รอดอลลาร์ยูเซียนะโอเคเชฟกูตะคั่วถ่ายเลยสรอกอาซาตองเลยดอลลาร์ซีนยังอะเยกก็ลงมาตองลงไม่เอาโอเคเสร็จเลยลงมาဖြတ်ไล่ป่ะโอเคเชฟจนอะเยกဖြတ်ได้จ้าไปเชฟเอ้ยินยาตอกถ่ายได้ดันนี่บ่ยาโอเคเชฟเสร็จเลยจนไม่ตอกดอกโอเคตะบี้โนเลยกูเดดิกูยูเซียนเลยจ้าโอเคครับเสร็จป้องโอเคครับတော်ပြောတော့ကြားရနော်နေ့လည်နေခင်းတီးရီလောက်တော့အိတ်လာမှတ်တယ်နော်အေးအိတ်မယ်တေးကြရတဲ့တမီးရဲ့ပြစ်ချရှာရတယ်တေးကြပါတယ်ထေဒီရဲ့ဟိုလေအန်ဆွဲရမကောင်းဒီလိုတခုလုံးအတန့်ရှာတာမှမတွေ့ဘူးထေဒီရဲ့ဟမ်ဒုက္ခဒီစာချုပ်တည်းအတောင်ပေါက်ပြီးတော့ပြန်သွားပြီနဲ့တမီးပြန်သွားပြီအဲ့ဒါတော့မသိဘူးထေဒီဟိုဟိုတခါတော့ကလေသူတို့ညောင်ဒဲဒီအခန်းထဲဝင်ပြီးတော့အဲ့ဒီအန်ဆွဲဖွင့်နေတာတမီးတွေ့လိုက်တယ်ဟုတ်တယ်တမီးဒီကောင်ဟိုအဲ့လိုမပြောပါနဲ့မမလေးကကျွန်တော်တို့ကဖာဆိုင်မှုပဲ
ไอ้อาจารย์คนน่ะช่วยเถอะพี่ว่าล่ะไอ้เราอ่ะทีเส้นสายเกลือมันจะโน้ตตอกอ่ะมันบ่ได้จริงๆมันทีเนี่ยตอรอตอรอละตะโบบอกตะโบบอกเนี่ยโอ้โหอ๋ออ๋อเรนโดนกองอ่ะยีโพจิตะจีบีมามาไม่รู้นี่ตอกกูสุดงาเราโจ้ขึ้นด้าเนี่ยโทรดิอ้าวตอกกูเนี่ยตอกกูสิบอกตอรอตอรอ ဒီမှာအဲ့ဒီစာချုပ်နဲ့ပတ်သက်ပြီးတော့မနေ့ကကြာရင်ငွေရက်စကားမှာလာချင်းကျွန်တော်တို့တွေကတခင်ကြီးပေါ်မှာတသက်လုံးအသက်ရှိရပါဘာလဲတခင်ကြီးဟိုးမကြောက်သွားသွားသွားခုတ်ချက်ကတော့ ခုတ်ချက်ကတော့ပိုင်လိုက်တာနှင်းစီရဲ့တစ်ချက်ဘက်ခုတ်ရတာပိုင်မဲ့ကိုပြတ်သွားတာနှင်းစီတော့အရန်ချီကျူတယ်ဒေရီကလည်းသူ့စာချုပ်တွေပျောက်သွားတယ်ဆိုတာသိတာနဲ့တခါလေးဂျင်းဂျုံကြာသွားတာပဲအခုလို့ဆိုလေဒေရီတနာပါတယ်ဒီမြေရီယာတွေကနှင်းစီပြပြမတရားသိနေတာပဲနှင်းစီအခုတော့ဒီပိုင်ရှင်တွေကသူ့မြေသူ့ရပြန်ရသွားကြပြီပဲအခုတို့တော့ရသေးတယ် ကောင်းတဲ့ဘက်ကစဉ်းစားရပြောတော့ဒါတော့လေဒါပေါ့လေဒါရီရအသက်ကြီးပြီဘာမှလုံးနိုင်တော့တာမဟုတ်ဒီမြေတွေရာတွေရရတဲ့အခွန်အခါနဲ့ပဲရက်တည်နေရတာလူမသိဘူးမရှောက်အောင်နင်းစီကိုရောနောင်ရတော့သိပြီးတော့ပူစရာမရှိဘူးနင်းစီဖေရတော့ဝတ်ပြန်လဲလဲလို့ပဲသဘောထားမှာ ဘွေးကြမှာမယုံတာတဲ့ဘွေးကြီးရှိရတော့ဆက်အောင်ပါပဲဒီသူမပြုတ်မိမိမှုပဲဟုတ်ပါတယ်ကဲပါပြရလဲပြပါပဲတိုက်ထားလိုက်တော့အခုရှေ့ဆက်ပြီးတော့နှင်းစုတွေပါဆက်လုပ်ကြမယ် ပါဆက်လို့အောင်လဲဆိုတော့ ဒယ်ရီစိတ်သားလဲအောင်နော်အမီရုဒယ်ရီမှာဂျမ်းမာရေရောစီးွားရောမကောင်းတော့ဒယ်ရီမျက်စိမပိတ်ခင်အမီရုအတွက်စိတ်အေးသွားရှင်လေ တယ်ရေတမီးတို့တက်ဘာမှစိတ်မပူပါနဲ့ဟုတ်ပါတယ်တယ်ရေဒါရီကျမ်းမာတာတယ်ဒီဥစ္စာကနော်တမီးတို့တော်မစိုးရင်ပါလေစိတ်အေးခြင်းနဲ့ဆိုတာတမီးတို့မြောင်စလုံးတယ်ဒီအင်းတို့ချပေးတယ်အထူးသဖြင့်တော့တမီးကြီးတို့စီကိုစက်တထေးလေးမောင်းယူရတဲ့အင်းတို့ချပေးခြင်းတမီး သူဒယ်ရီကိုလာပြီးကြောင်းလာနေတာကြာလားဟာဒယ်ရီကလည်းဟိုအဲ့ဒီကောင်ကလေနမက်သာယူရလူကအရသမားဘိန်းစာယူဒယ်ရီမလို့တမိနဲ့ပေးစားစရာလေဟုတ်ကဲ့လားတမိရဲ့သူယူသားပါတယ်အမလေးဒယ်ရီရဲ့နှစ်ဆက်လေးနာရီအငဲနဲ့မိုးယူနေတယ်လူကယိုးလားဟုတ်တယ်ဒယ်ရီရဲ့အယူရဆွဲကောင်းမျိုးလေရှာကျင်လေဘယ်မှမှမရှာနဲ့အပနာအရဆိုင်မှာရှင်ရှိမရှိစိတ်မြောင်ဘိန်းကမှာရှိမှာတေးကြတယ်ဒယ်ရီရဲ့
သမီးအငယ်လေးကိုလေတိတော့ဝန်တော့ပေါင်းနေတဲ့ဟာမလေးမလေးမဒေဒီရဲ့မရားလေးမို့လို့ပေါ့အောင်တောက်တောက်လေးယူထားတဲ့လူနဲ့ညာဒေဒီကသဘောတူမယ်ဟုတ်လားဟုတ်ကြတယ်ဒေဒီဒီကိစ္စတော့သမီးပြပြနေတယ်ကန့်ကွက်ရလိမ့်မယ်မောင်လည်းမျိုးအယုတ်ကခက်ဆိုးဆိုးယောက်ျားတယောက်ရဲ့ဒွါဓာတ်သမားမြောင်မရင်ငယ်တော့သမီးညီမလေးကိုအဖြစ်မခံနိုင်အောင်တော့ဒေဒီဒေဒီသမီးတို့ညီမနဲ့တော့ဘာမှမစိုးရင်မနဲ့ဒေဒီရဲ့သမီးတို့ညီမနဲ့ရောစလုံးမလေးချစ်သူတွေရှိနေကြပြီဒေဒီရဲ့ဟမ်ဘယ်ကောင်လေးလဲသမီးရေဟုတ်တာကရကောင်ဖြစ်နေပါဘာကောင်လေးမဟုတ်ပါဘူးတဲ့ဒီရေဆွေးညွှတ်ရရပါဟဲ့ဟုတ်တယ်တဲ့ဒီရေဟိုပြီတော့လေပို့ပြီးတော့ထွက်ချတာလေသမီးတို့ညီမညာရဲ့ချစ်သူအညီကိုညောင်းတဲ့ဒီရေသူတို့တွေကအင်္ဂလန်မှာပညာရတဲ့သွားနေကြတာပြီတော့သူတို့မှာအဖေလည်းမရှိတော့ဘူးအမေနဲ့နေနေကြတာတဲ့ဒီရေဟို
Chen tak ada macam jono dia je. Engkau lemah ni, engkau lama pergi na. Dia hubal lagi. Terus malah ni, kalau dah mula kena ye Chen yo, Wei Ji yo, baru kau macam biasa macam si bu dia ni. Dah soye dari demi lili luye dora. Terus nama dia ni belu kau jam. Monyo ni donyo le. Monyo ni donyo. Terus aku engkau lemah solo demi berapa yang lama. Pianlah rumah dia ni, tapi macam apa? Biar lah usaha diri sih, usaha biar mubiak, kolak aja. Okay, jadi, tapi terus kami tu yang lo dia oleh kolak ni. Kolak aja. ฉันชอบเลยเนาะนี่เรื่องอะไรที่แกชอบปานนี่นี่ตายเนี่ยตายไงไม่รู้เปล่าเปล่าดูว่าเป็นตัวอะไรสุดอาจจะไม่ใช่ตัวมันเองสิตัวตายแห่งนี้จะเป็นตัวมีรูดเดียวใช่เนาะใช่ไหมแอนดี้อินเฮาจ้าว่ะ อันนี้จ้าตอนนี้เรื่องอะไรอุราเทปะจ้าลีจ้ากูเรื่องมีดอกรีสูเร่ดูอย่างนั้นว่างเปล่าเลยแต่มีดูว่าจู่จังเปลี่ยนไปอ๋อโอเค จะมาตายอะไรเลยมาพี่เปียกอะไรอะแต่ไม่ได้สิวลาแม่จะแก้เกลือหนาเนี่ยจะมาลาปูอะไรวะเก๋แต่ไม่ดูอะไรเดี๋ยวดิวดูกับดูเลสเปียกเปียกจ้ะเอ๋เจ้าเนี่ยอันนี้เนี่ยอะไรอันนี้เนี่ยเว้ยเดี๋ยวดิตัวแต่ไม่กูมุ่งอยู่ว่าเจ้าดิโอเคดูอะไรอะไรอะไร อ๋อสอยวะยาดีกูรับกูน้องเนี่ยเลยเขาชาบอกว่าเมนูอ่ะบิลลัมบะเนี่ยจารุเลยที่อ่ะยาดีอุดรดังก็เบิกคะแนนบ้างเลยเดี๋ยวดิแล้วตัวมีเอ้กูดูอยู่ว่าเดี๋ยวดิอ้าวตัวยามันตาบ้าไปงานนี้บ้านเนี่ยฝุ่นเยอะอย่าง
ဧည့်သည်တွေတော့အာဏာကိုကောင်းနေပါပြီသမီးရဲ့။ဒီကရာသီဥကအမြဲတမ်းအေးနေတော့ပန်းကမတုံးကြဘူး။ဒါနဲ့ပြအေးရတယ်ညာ။အငယ်ကအင်္ဂလန်ကဘာမလို့နေတာလဲ။ဟာအငယ်ကအင်္ဂလန်ရာသီဥကအေးဆုံးချိန်ဆိုရှင်တုံညာအောက်ကိုလျှောက်တာအေး။ကဲတော်ကြပါတော့သားတို့ရဲ့။ဥပခက်တယောက်လဲအာဏာနေရတယ်နေရံဖြစ်ဖြစ်နေပါအောင်မယ်။ရပါတယ်ဗျာရပါတယ်။ဘာမှအာဏာရှင်ရမလို့ဟုတ်ကိုယ်ရင်တို့သဘောထားပြီးစိတ်ကြိုက်နေကြပါဟုတ်ပါတယ်ရှင်ဟုတ်ပါတယ်အကြခင်မဲ့ကိုယ်ရင်တို့ဖြစ်ကြတော့မှာမလားဒါပေါ့ဗျာဒါပေါ့တော့ကမလေးခန်းထဲမှာဘာလာလို့။အိုးအိုးကျွန်တော်ကအိုးအစ်မပြောလို့လေ။ဟဲ့သူတို့နဲ့စကားပြောမလားဆိုပြီးလာခဲ့။မရလေဗျာ။ကျွန်တော်သမီးစားချင်းစကားပြောမှာ။အဲ့ဘာဖြစ်လဲမင်း။ဟုတ်ကဲ့။နင်တို့ကလည်းငါ့အောင်ညချင်သေးတယ်။ကောင်မလေးတွေကငါ့ကိုအကုန်ပြောပြီးသား။နင်တို့နဲ့ညချရင်ချိန်ထားတယ်တဲ့။အဲ့နင်တို့နှစ်ယောက်လာမယ်တဲ့။အဲ့ဒါကြောင့်ကခန်းထဲမှာထိုင်ဆောင်နေတာ။မသားတို့ကလည်းမထပ်သေးဘူးလေ။လည်းမထက်သေးခင်မှာအဲ့လိုမတွေ့ရဘူးသားတို့ရဲ့နင့်နာဆရာရှင်မိန်းကလေးတွေပဲနင့်တာနော်ဟိုကျွန်တော်တို့ကမင်းပြန်ကိစ္စတွေ့အစမ်းလေးကြည့်လို့လာခဲ့ဟုတ်တယ်အစမ်းလေးကြည့်ဘာအစမ်းလေးကြောက်ဟာအော်ဥပကကိုပြောရအောင်မယ်သားတို့ကလေတပည့်တို့နဲ့တက်ထပ်ပြီးရင်အင်္ဂလန်ခေါ်သွားကြမလို့တဲ့ဟုတ်လားတပည့်တို့ဆန္ဒနဲ့မေ့ကြအောင်ပါဘို့သမီးကတော့ယာမစလုံးပါဆိုလို့လိုက်ရမှာပေါ့ဒယ်ရီရဲ့အေးတပည့်တို့လိုက်သွားရင်တော့ဒယ်ရီတယောက်ပဲဖြစ်နေမှာပေါ့တပည့်တွေအော်ဥပကကလည်းတပည့်တို့လိုက်မှာတော့ဥပကလည်းတစ်ခေါက်တော့လိုက်ခဲ့ရမှာပေါ့ကျမတို့ကအိမ်ကြီးကြီးဝင်နေလေဟုတ်လားခေသားတို့ဘယ်လိုလဲကောင်းမန်ချက်စတာလည်းကောင်းတော့ပဲခရစ်စပယ်လည်းကောင်းတော့ပဲမြေ။ဟာကိုကြီးလီဗာပူကကောင်းတယ်။ဟာမန်ချက်စတာပူစင်ပြေတော့ကောင်းတော့မြေ။လီဗာပူကဟာမန်ချက်စတာကြိုက်တယ်။ဟာမန်ချက်စတာပဲကြိုက်တယ်။ဘယ်ကစားပါဆိုလဲကောင်းလား။ဟာဆယ်နေစကောင်းတယ်။ဟာမို့မန်ချက်စတာကောင်းတယ်။လီဗာပူကကောင်းတယ်။မန်ချက်စတာကောင်းတော့ပါ။ကဲကဲကဲ။ချက်စင်ပါဆိုနော်။ဟုတ်ဘူးအဆင်မပြေမှဆိုတော့မန်ချက်စတာလူကစားပါပဲနေလိုက်ပါလား။မန်ချက်စတာကောင်းတယ်။မင်းစားကောင်းလို့ပဲ။ဒီကောပါဘူးမင်းစားကောင်းတာမင်းစားကောင်းတယ်။ဟေးဟေးခေါ်ကြပါတော့ခေါ်ကြ။အလုံးဒီကဲမှာပဲညီလိုက်ကြပါသိသွားလိမ့်မယ်ရိုစီရယ်ကွာအခုတော့ဆိုအန်ကေကအိပ်ပါပြီကွာဟင်းရိုစီတော့လက်မမထက်သေးရောဘာဖြစ်လဲကွာနောက်ဆိုလက်ထက်တော့မှာပဲလာပါရိုစီရယ်ဟင်းလာလာဘာလို့ဖြစ်နေရလဲကွာမလုံနိုင်ဘူးကွာချစ်လို့ပါကွာ
Hello, Pitade. Dore Suye. So those easy Ojibi. Below Pina, my day. Shit the media. But love may become a pizza lesson. Then the tenya. But then, yeah, to my body, a doodoo eight day, a doy, a doodoo eight day. But then, I'm more real. Shall I my shed hide down the daddy? Shut up, yet my best. ชื่อไม่ใช่ไปแม้จะมาเสร็จเลยจริงๆไปคําไม่ใช่แม้งก็เลยเนี่ยบอกมันดูแล้วว่าจะบอกตรงไหนสุดแกเอาไปเลยบอกเลยสุดยูโดนเซตเลยนะครับทุกคนชื่อนี้เนี่ยไม่จ่ายเงินได้ใครจ่ายอ่ะแล้วจะจ่ายอะไรไม่ไปมาไปมา ฉันมาบ้านบ้าเจ้าเจ้าเนี่ยมาเล่นกันเลยตะมีรู้ตะมีรู้คือดีดีขาดลิ้นมาเยอะนะจนเราต้องมาเลยเดี๋ยวดูเรื่องสุ่ยคุณรู้ไหมพ่อบ้านเนี่ยคุณรู้ไหมป้าคุณรู้ไหมเป็นดีเนี่ยมาคุณรู้นั่น นี่น้องอ่ะจะกองกองตีเลยเนาะนี่ภาษาไปค่ะนี่น้องอ่ะพูดว่าเปลี่ยนแล้วเปล่าเนี่ยกว่าจะน้องอนุญาตต้องมาเรียนดูรีสุยจะน้องอนุญาตต้องมาเรียนฮะต้องมาเนี่ยต้องมาเนี่ยสุยภาษาก็ต้องมาเนี่ยไม่มีผู้เชี่ยวไทยดีต้องมาเชี่ยวไทย มาทำด้วยเลยเอาเจ้าเดียมาทายดีจังเลยเอ็ดรบยาอะไรรบยาสิบ่เสียงไม่ทายไหนมั่งบ่ต้องมีเลยถ้าสูเลยเสียงต้องมีเลยจะมาตาดีเสียงยังไงสาวจะมาเสียงสาวไปไหนโอเคมีสิจินะตัวทายได้ไหม พ่อบ้านเนี่ยมีจริงแล้วทายมีตามมาเนี่ยมีลูกใครเอาไว้ที่สุดงานยังมาไม่อยู่มีเด็กชายอยู่ไม่บ้ากว่างานอนุญาตเอาไหม อีมาไทยก็มาไทยไอ้เอ้าที่เราต้องรอรถไฟไทยว้าวดอริสุดอริสุดเยอะเลยฉันน้องเอามาไทยพี่ต้องมาบ้านเนี่ยฉันน้องมีเรื่องเดียวเลยแต่ตอนนี้จะเสียไปกับใคร เชี่ยจะมาดูเนี่ยสวยมิวต์ต่อจะเนี่ยปอสวยมิวต์ต่อจะเนี่ยสวยจ้ะทะเลต่อละจะทำมาตบยาจีเนี่ยมาตบยาจีเนี่ยมาเจ็บไหมมาเจ็บเลยจะมาดูเองละมาสวยจะมีตาซูเนี่ยจะมีตาซูสวยมิวต์ต่อสับปะรดดีลูกเช็ดต่อปีรอมาสวยนุ่ยตายไม่ได้สิจ้ะแกต่อเลยปะ จะตอบมาไม่ตอบได้ด้วยมาตอบยังไงงานนี้ผมที่จะเนี่ยบ้าบ้าตัวเนี่ยมีอะไรนะมึงตอบไม่ได้เลยป่ะไม่งานเนี่ยยูโตสุดยูโตจริงสุดตอบ
me be dong ga mya lu gung dan ni ne sat san bu lu le eh hai ga na do lu lu gung dan ni ya ho di lu tau yin sa ye na lu ngan kai ma swin ni jaw yo ta tau bi ya si ni bo ma tau chin ni su lu shin me ne ngan ne me na ma a chaw ba ma swin ni si a chaw shi me ga ya nan gu jwa lo jwa elo na mlo ba ne kwa lu mlo ma sa lu kwa ยอชิมุงเนี่ยแท้เนี่ยเจ๊จ่อเลยซะนะ Sorry no, lo ja wa lo. Kau sa lai le. Chao le mingala che chou lu kho le. Mingala che chou ma sa yin le. Kwe pyet de na. ရှင်ပူးနေတယ်စာစာစမ်းပါကွာစာစမ်းပါယောစာတက်တက်လုံးစာလာတာပါဒါလေးတူတော့ငါ့ကိုစောင့်ထင်းဝင်ပေးပါမင်းစိုးစိုးတုန်းကတော့ရက်တော့သေးတာပဲဟဲ့ကောင်ချမ်းသာဖို့ဆိုလို့ရှိရင်ဘာမှမဆုတ်လို့ရဲ့ဟဲ့ဆင်းရဲသားတွေကိုလည်းကိုကိုကိုစွတ်တင်စွတ်ပါစာ မင်းမစားရင်အကြောင်းသိတယ်နော်စားကြမတိုက်တဲ့မင်္ဂလာရက်နဲ့ ကျမကျွေးတဲ့မင်္ဂလာကြက်ကြော်ကိုစားပြီးပြီဆိုတော့ကျမတို့အမျိုးတော်လို့ရပြီပေါ့ဂျေဆုတင်ပါတယ်တော်ဝင်ဆိုရင်ဂျေဆုတင်ပါတယ်မင်းသူပိုင်ဆိုင်ရာတွေကိုကျွန်တော်တို့လွှဲပြောင်းအောင်မို့ဘယ်တာဘာလို့လျှောက်ပြောနေတာလဲအမေတို့နဲ့သူတို့နဲ့အမျိုးတော်သွားပြီဆိုတော့အမေတို့ပိုင်ဆိုင်နံလဲသူပိုင်ဆိုင်နံပဲသူပိုင်ဆိုင်နံများတွေလဲအမေတို့ပိုင်ဆိုင်နံပဲပေါ့တားရဲ့ ဟုတ်တယ်အမေကိုကိုပြောသလိုသူပေးမယ်မထင်ဘူးဟုတ်လေတားမပြောဘူးလားကောင်းပြီလေအမေတက်တည်ပြတော့ကဲဥပါခဲ့ကျမသားတွေယုံကြည်သွားအောင်ပြိစာချုပ်တွေမှာလက်မှတ်ထိုးရှော့ပါ ရှင်အားလုံးမှတ်မိသွားပြီမလားတော်ဝရင်စိုးဆိုတာ
Shin shou ma ge de. Su su ye. Mo nyo ne to nyo so ya. Shin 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 sat sat tat tak khe de. Zhe ma a ku u nyo ya ta le be. Oh. Ni no ma ko nyu ne. Da a nyu lo ma kho u ba khe. Wit le de lo kho de.ဒီအစီအစဉ်နေဖြစ်ဖို့အတွက်ရှင့်သမီးတွေဟာကျမဘက်ကပါဝင်ပေးတယ်။သမီးတွေပါတယ်။ဘုလေးပါဘုလေးပါ။ဥပါခဲ့ရှင့်ဝတ်လေတယ်ဆိုတာသိရင်ဒီစာချုပ်မှာလက်မှတ်ထိုးလိုက်ပါကျမမတရားမလုပ်ပါဘူးကျမအကိုရဲ့နောက်ဆုံးဆန္ဒတိုင်းရှင့်သမီးလေးတွေနဲ့ကျမသားတွေလက်ထပ်ပေးပါအဲ့ဒီအခါကျရင်ရှင့်ပိုင်ဆိုင်ကများအားလုံးတို့နဲ့ထဲနေပြန်ရအောင်ဂျယ်ဒီဒါဒီခြံထဲကပလေးတွေဝင်လာတယ်ဒါဒီဟုတ်တယ်ဒါဒီမမဘာခဲ့ရေးပိုင်ပြီးဥပွေးတွေသုံးသွားပါတယ်သူမသေးခင်လွန်ခဲ့တဲ့20လောက်ကဘာခဲ့တက်ခဲ့တဲ့လူသက်မှုကြောင့်ဝေခံသွားပါတယ်ဘာခဲ့ရှင်ရဝိပါကဝချွေးတယ်ခြေအောင်ဆက်နေလို့ရဲတော့ခုချွေးနေခြေအောင်ဆက်ငါ့ကိုဖုံးမရချင်ဘူးလာတူဒီကြောဖုံးတော့ခါပါလေစိတ်ချလာပါခဲ့ရှင်တမီးလေးတယ်ကျမတပီးလို့မင်းသဘောထားပြီးချစ်ချင်းမြတ်တာပြည်ခရုဏာပြည်နဲ့ပြည်သူဆောင်ရှောက်တော့ပါပါရှေ့စိတ်ချမချတော့ပါအဲ့ဒီအမေကိုခလုံးပါတယ်ခလုံးပါတယ်ခလုံးပါတယ်သမီးတို့ရင်းနေမှာလူကြီးတပါ့မဟုတ်တကောင်းနားထောင်ကြပါလို့ရေဒီပေါ်နေ